ပဵၼ်တဵင်ႈတင်းသဵင်ႈသဵင်ႈ သေၵမ်းလူၺ်ႈၶႃႈၼေႃႈ။ သႃႇထု သႃႇထု သႃႇထု။ သူမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇယသတ်ႉတဝႃႇ ၼႂ်းၸၵ်ႉၵဝႃႇလ ဢၼၼ်ႇတၸၵ်ႉၵဝႃႇလ တင်းသဵင်ႈ ၶႅၼ်းတေႃႈ ဢူမ်ဢူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵၼ်ပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈၶႃႈၼေႃႈ။ Ye khattiye ca pāse, narose va ye caññe pāse, anantā saccavā, anantā cakkavāḷo, geyyaṃ khattiye ca pāse, lokakhattiye ca pāse, seyye khattiye ca pāse, narose va ye caññe pāse, anantā saccavā,